ከዚህ አገርና ቃተኛና ቀሪብና ወይት እንጀራያ መጀመሪያ አነ ጨው ይዘብረሉ እት ናይ ጨው ብዚ ክፈልጦ ይለይ ጨው ይዘብረላ በርበረ ፈይ የብለላ እስም ድማ አፍስስ ሰብለላ እቅልል አቤልና ንበላ ከምዚ አገርና እቅልል አቤልና ንበላ ኩጥ ማፊ አረ እንጀራ አብና ወይ ስለዚህ ስንከት በጣም ይዝናፍቀኝ በጣም ይጥማሎ እጂ ዝኮነ ህቶታት እንደራልኩም አብታቲ ጻፉ ላይ በጣፍ ድማ ካለ ጊዜ በጣፍ ከመገርና ሐዊስና ከን ሰርህና ካሬኩሜ ተስፋ ገብር ናታያ ገባብ ተረዲኡኩም ከከውን ከምዛና ታይ ከትፈትኑዋ በፈላይ እዞ መስካፖሊ እንጀራ እንዳበልኩም ተሐቱኒ አነ ከምዚያ ገሬ እንጀራ ሰርሃ በጣም ፎክስ ይጥማሎ ሼር ድማ አይንረስ ኮሜንት ሼር ንዝህል አለና ናሐብትኩም አመቸ ከተሐጉሱ አነ ድማ ናአኩም ከሐጉስ ቅርብቴ ንቀደምሞ ንቀደምበሉ ያ ቡታ አመጽንቲያ ጥንልኩም ስለሰማአኩም እኔ የቀን የለይ ሐፍትኩም አመቸ ቻው ሸርድማ አይነረስ ጥንልኩም ስለሰማአኩም እኔ የቀን የለይ ሐፍትኩም አመቸ ቻው ሐፍትኩም አመቸ ቻው ነዚያ መስበልአኩም ደማ ሻይኩም ትሰትዩ ዘሁል ነገር ከይትሰትዩ ጠስመ ስለዝኮነ አብልብኩም ጸምበለል ከይብል